መርሐባ ብኩም ሓይሳም ወሓይሳት መተቅብለት፣ ምን እሊ እንዴ አትሌኮ እግል ዮም ምሴት ዱሉይ ለሀለ አክባር ትግሬይት እግል ቀድምኩም ቱ። ሰለፍ ለዐበይ አርእስ ለአክባር። ርኢስ እስያስ አፈወርቂ እት ካልኣይ ዋዕላ አፍሪቃ ከሊመት ቀደመ። አወላይ ገጽ ደረሰ 36ይት ደውረት ክድመት ወጠን አቅሊም ምግብ ዮም ሳዋ በገሰው። እት አቁርደት ዲብ ታሪካይ አሳር ለረከዘ ህድግ ገብአ። 15ይ ዋዕላ መነዘመት ብሪክስ እት ወርሕ አጎስቲ እግል ልግበእ ቱ። ቅብለት ኩርያ ዕፌ አስልሐት ክምሰል ቀደመት ተአመረ። ሩስያ ምስል ድወል አፍሪቃ ለወዴቶ መትባዳል ተጃረት እብ 35 ምን ምእት ክምሰል ዜዳ ተአመረ። ዲብ ተፋሲሉ እግል ንትዐዴ። እብ ዐዙመት ርኢስ ጅምሁርየት ሩስያ ቭላድሚር ፑቲን፣ ዲብ ካልኣይ ዋዕላ ሜርሐት አፍሪቃ ወሩስያ ለሻረከ ርኢስ እስያስ አፈወርቂ፣ ዮም መብደእ ኤሪትርያ እት ለትፈናተ ጋራት ለዋዴሕ ከሊመት አስመዐ። ርኢስ እስያስ አፈወርቂ ዲብ ከሊመት ሰደይት ሸሪከት አፍሪቃ ወሩስያ እግል አተረዶት ወእተ ትትሐዜ ደረጀት እግል አብጽሖት፣ ወዳሐት እስትራቲጅየት አግቡይ ፈዓልየት ለጸብጠት ወሲቀት እግል ተህሌ ወትዳሌ፣ እግል አትመሞት ለሀዳፍ ሄኒ አርዛቅካ እብ ዋጅብ እንዴ ጸባጥካ ሸቅየት ምህም ክምሰልቱ ሸርሐ። ርኢስ እስያስ አፈወርቂ፣ 60 ምን ምእት ምን አርዛቅ ጠቢዐት ለመልክ ድወል አፍሪቃ፣ እብ አርዛቀን እንዴ ትናፈዐያ ወአመረያ እግል ዐቦት ሸዕበን እግል ለአክዳ ወለ ወክድ አዜ ክምሰልቱ፣ እብሊ ሄኒ ሩስያ እባ ህላ እግላ ከህላት ወለ አጣወረቶ መቅደረት ዶረ እግል ተአግደ ክምሰል ቀድር እንዴ አሸራ፣ ሰልፍ ላኪን አፍሪቅይን ርእየት ዋድሐት እግል ተህሌ እግልና፣ ወሀዳፍና እት ኩሉ መጃላት እንዴ ወደሐና እብ ክለ መቅደረትና እግል ንትናፋዕ ወጅብ ዲብ ልብል አመርዳ። እት ደንጎባ ርኢስ እስያስ እግላ ርኢስ ጅምሁርየት ሩስያ ቭላድሚር ፑቲን ለነሰአያ ምስዳር ወእግል ሰርገሎትላ ዋዕላ ለአግደዩ ዶር ወሕድርኖት ሐመዳ። እት ካልኣይ ዋዕላ ሜርሐት አፍሪቃ ወሩስያ 17 ሜርሐት ድወል ወአርበዕ ሕኩማት ለልትረከቦ ዲቦም 49 ድወል ሻርኮ ህለው። ደረሰ 11 ፈስል አቅሊም ምግብ ዲብ ሰነት ድራሰት 2023 2024 12ይ ፈስል እግል ለአተላሉ 36ይት ደውረት ክድመት ወጠን ክድመቶም እግል ለአትምሞ ዮም ጅምዐት 28 ጁላይ ሳዋ እግል ልትከረው አስተብደው። ምን እሎም እተ አወላይ ገጽ ለትበገሰው 58 ምን ምእት አዋልድ ክምሰልተን ለሐበረ መስኡል መታብዐት አብያት መዳርስ ካልአይት ደረጀት አቅሊም ምግብ ምደርስ ዮሐንስ ሰለሞን፣ ለተርፈው ለትመጽእ ህሌት እተሉት 1 አጎስት ክምሰል ለዐርዎም ሐበረ። ደረሰ ምን መዳርሶም እተ በገሰው እቱ ወክድ እግል ኤሬና ተሀበው ሐብሬ፣ እት መዳርሶም እግል ልትዐወቶ መዳላይ ካፊ ዋድያም ክም ህለው እንዴ ሸርሐው፣ ክማ ቀደሞም ለዐለው ምስትንክር ሰባተት ሐዎም ወሐዋቶም እብ ኩሉ መጃላት መቅደረቶም እግል ወቀሎ ዱሉያም ክም ህለው አከደው። ክልኤ መክሰብ ለቡ ሀደፍ እግሉ ልትበገሶ ክም ህለው እንዴ አሸረው፣ እግል ክልኢቱ እብ ለደቀበት ገበይ ክምሰል ሸቅወ ሐበረው። ዋልዴን እብ ጀህቶም እጀኒቶም ምህምየት ወእምር እንዴ ተዐንደቀው ዲብ መድረሰቶም እግል ልትዐወቶ ለለተቅድሮም ጀህት ክምሰል ወዱ፣ አማነት ሹሀዳ እግል ልርፍዖ ፈዛዐት ለአዳልዎም ክም ዐለው እንዴ አሸረው፣ እብ ክለ መቅደረቶም እንዴ ተዐወተው እግል ለአቅብሎ ለቦም ተ ሰእየት ሸርሐው። ናይ ወክዱ መስኡል መዋሰላት ሸሪከት ሐራት አሰይድ ንጉሴ ገብረእዝጋብሄር እብ ጀህቱ፣ ደረሰ አስክ ሳዋ እብ ተራፊክ ክምሰል ልተለው አከደ። እት ሰነት ድራሰት 2022 2023 አንፋር 35ይት ክድመት ወጠን ምነ ሻረከው ደረሰ 32.6 ምን ምእት ንቅጠት ዲግሪ ወዲብሎማ ክምሰል አምጽአው ለልትፈቀድ ቱ። እት ታሪካይ አሳር ወብናእ ገዲም አቁርደት ለረከዘ መፎድ ዓደት ወርያደት ሰፊር ዘመዴ ተክሌ ወሰብ መቅደረት ናይለ መጃል ወወካይል ሸዐብ ለሻረከው እቱ ህድግ፣ ምን ዮም 23 እስክ 24 ጁላይ ሰርገላ። ምዲር ምዲርየት አቁርደት አሰይድ እስሐቅ ጥዑም፣ ለመባደረት ሐቴ ምስዳር ገጽ ቀደም ክምሰልተ አህምየታ ወመሰባል ሰብ መቅደረትለ መጃል እንዴ ሐመደ፣ እዳረት ምዲርየት ምነ ለለትሐዜ እግል ትውደ ዱሊት ክምሰልተ አከደ። ምዲር ዓም ቅስም ርያደት ወዓዳት አቅሊም ጋሽ ባርካ አሰይድ እድሪስ ሳሌሕ፣ እግል መደት ክልኤ ሰነት ለገብአ ሕፍዝ ወባጽሐ ለሀለ ደረጀት ፍግሪ ጅህድ ሸዐብ፣ እዳረት ምዲርየት ወሰብ መቅደረት ክምሰልቱ እንዴ ሐበረ፣ ታሪካይ አሳር ወአካናት ክፋል ውርስ ዓዳትነ ወጅንስያትነ ሰበት ገብአው ዐቂቦ ምህም ክምሰልቱ አመርዳ። ሰብ መቅደረትለ መጃል እብ ጀህቶም፣ ተዕቢያት ናይለ ግብእ ለሀላ ሕፍዝ ሐቆለ ወድሐው፣ መሽተረከት እት ጽበጥ አሳር፣ አርዛቅ ጠቢዐት፣ አግቡይ ሕፍዝ፣ ብናእ አብያት በዲር፣ ሓለት ዘበናይ መባኒ፣ ዐቂብ ታሪካይ መባኒ፣ ሰኣል ምልክየት ወብዕድ እቱ ናቀሸው። እት ደንጎባ ዲብ መዲነት አቁርደት ለህለው ሐድ 100 መብና ገዲም እግል ልትፈረጆ ዝያረት ወዱ እት ህለው፣ እብ ሰብ መቅደረት ተውዴሕ ተሀየበዮም። መዲነት አቁርደት ብዝሓም አሳር ክምሰል መልክ ለሐበረ ዲብ መፎድየት ዓዳት ወርያደት መስኡል ሕፍዝ አሳር ዶክቶር ጸጋይ መዲን እብ ጀህቱ፣ እግለ መጽአ አጅያል መርጃዕ እግል ልግበእ እንዴ ተሐፈዘ፣ እብ ሰብ መቅደረት ለተለ አሳናይ ቅረፍ እግል ልግበእ እቱ አትፋቀዳ። እት ደንጎበ ሓክም አቅሊም ጋሽ በርከ ሰፊር መሕሙድ ዐሊ ሕሩይ፣ እግለ ሕፍዝ ወደው ወእዳረት ምዴርየት አቁርደት ምስል ሸዕባ እንዴ ሐመዳ፣ እዳረት አቅሊም ምና ለልትሐዘ ሰደይት እግል ትውዴ ዱሊት ክምሰልታ አከዳ። አንፋር ሳብዓይ መርከዝ ፖሊስ ተራፊክ አቅሊም ምግብ ጽባጥ ባንከት ደም እግል ረዛቆት እበ ነሰዋ ምስዳር ምን ዮም 26 እስክ 28 ጁላይ 96 ከሪጠት በርዐው። ለአንፋር ፖሊስ እብ ክምኩም ለነሰዋ ምስዳር ለሐመዳ፣ እት ባንከት ደም መስኡል ክደማት መትበርዖት ደም አሰይድ መሓሪ አብርሃም፣ እት ወክድ ከረም ምስል ደቢእ መዳርስ ለሳድፍ ሕዴ እግል አትመሞ ሸቁል ሕኩመት፣ ውዛራት ወብዕድ መአሰሳት ሕድ ለትመስል ምስዳር እግል ልንስኦ ላካ። ባንከት ደም መሕበር ወጠን ሰብ ምራድ እበ ወድዮ ተዕቢኣት ፍገሪት ትትረከብ ምኑ ክም ህሌት እንዴ አሸራ፣ እት ስስ ወሬሕ ናይ ሰነት 2023 ዝያድ 7500 ዐሺነት ደም ክምሰል ተአከበ፣ ምስል ናይ ሰነት 2022 ልትመጣወር እት ሀላ ዐቦት ክምሰል አርአ ሐበራ። ነፈር ለመሕበር አሰይድ ገብረ ዮሐንስ ገብረ ትንሳኤ እብ ጀህቱ፣ መዋጥኒን እብ ምራድ ኖሶም ልትበርዕዎ ለህለው ደም ጅህድ ትሩድ ወትሉሉይ ገብእ እቱ ክም ሀላ እንዴ አሸራ፣ እት ወክድ ከረም ዶሮም እግል ልቀድሞ ላካ። መትበርዖት ደም ሊካ ለኢለሐዜ መባደረት ሰኔት ወመስኡልየት ጅንስየት ተ ለቤለ አንፋርለ ፖሊስ አርወሐት ጉድዓም እግል አንገፎት ክምሰል ለአተላልዎ አከደው። እሊ ክእነ ዲብ ሀላ ተእሂል እንዴ ነሰው ዲብ ታብዖት ደሐን ትራፊክ ለህለው መሽተርከት ፊራሮ ደረሰ ከረም ዐማር ፍገሪት ለቡ ሽቁል ሸቁ ክም ህለው ተሐበረ። ደረሰ እተ ሀበው ረአይ ኩሎም መትናፍዖት ጽርግያ አምሮም እንዴ ወቀለው እት ሐረከት እግል ልትደገጎ ክምሰሉመ እተ ወድወ ሽቁል እግል ልሳዐዶ ምስሎም ፋነው። መሕበር ወጠን ምስኩናም ሐርብ ኤሪትርያ፣ መቅደረት መሕበሩ እንዴ አተረዳ ለሔሰ አብካት እግል አንፋሩ እግል ልክለቅ እብ ለደቀበት ገበይ ክምሰል ሸቄ፣ ዮም 23 ጁላይ ዲብ ባርንቱ እተ ወደዩ ሳብዓይ ሙእተመር ሸርሐ። ሀደፍ ናይለ ዝያረት ለሸምል እጅትማዕ አንፋርለ መጅልስ ገብእ ለሀላ ወራታት እንዴ ዐፈው፣ ለስታት በርናምጅ እግል ልትዐወት ወሴድያይ አፍካር እግል ሂበት ክምሰልቱ ለሐበረ መስኡል ተንዚም ወሐብሬ አሰይድ መሐመድ ኑር እድሪስ፣ ለመሕበር ዲብ ብሩር ለህለው ምስኩናም ምስል ሐርስ ለልጻበጥ ወራታት እቡ እግል ልሳርሖ፣ እብ ገበይ ሰልፈት ፋግረት ለህሌት ግሩሽ እግል ብልሰት ጅህድ ክምሰል ገብእ ሸርሐ። አሰይድ መሐመድ ኑር እንዴ አትላ፣ ደፍዕየት ዕድውየት ከአለለት ዲብና እበ ልብል ምስምሰ ምነ መሕበር ራይማም ለህለው አንፋር እግል ብልሰት ልሰርገል ለሀላ በርናምጃት ውቅል መሻረከት ክምሰል ጠልብ አትፋቀዳ። መስኡል ፈሬዕ አዳብ ወመትዓዋን አሰይድ አብርሃም ክፍለዝጊ እብ ጀህቱ፣ መቅደረት እቅትሳድ አንፋር እግል አስነዮት መሕበር እት አንሰሶት ንህብ፣ ገፊፍ ዓሳ፣ ተዋብ ሐ ሐሊብ፣ ዐማር ጀራዲን ክምሰሉመ ወራታት እቅትሳድ እግለ ሸቁ ለህለው በክት ሰልፈት ክምሰል ካልቅ እንዴ ሐበረ፣ ፍገሪቱ ለተአትናይት ሰበት ገብአት እብ ለትወቀለት ደረጀት እግል ልሸቀ ዲቡ ህይ ንፋና። እት አወላይ ሰር ሰነት 2023 እግል 102 አንፋር ዝያድ 1.2 ሚልዮን ናቅፈ ሰልፈት ክም ሀባ፣ እብ ዓመት ሐድ 22 ሚልዮን ናቅፈ ዲብ 1600 አንፋር ክምሰል ዋዝዐ እንዴ አሸረ አሰይድ አብርሃም፣ ምን እለ 1.5 ሚልዮን ሌጠ ክም አቅበለ እንዴ ሐበረ፣ አንፋር ዲብ ፈዳዕ ዕዳይ እብ ፈዛዐት እግል ልሽቀው አትፋቀዳ። አንፋር ምጅልስ መርከዚ ሄኒ፣ ዘበይን ዐቦቶም እግል ለአክዶ፣ ዕዳዮም እግል ልፍደው፣ ጅህድ እግል ልግባእ፣ ንቃሾም ምስል መሕበር እንዴ አዳቀበው፣ መትናፍዖት ናይለ ልትረከብ ለሀለ አብካት እግል ልግቦ ሄኒ ፋና። እት ጋሕቴላይ ምዴርየት ግንዳዕ ዮም 24 ጁላይ ዲብ ሰዖታት ሐቆ ድር በሳደፈት ሰረፍሪፈት ወዘይፍ ብዙሕ ዲብ አዳም ወአብያት መደረት ክምሰል አጅረ ሸረሐ። እብ አብቆት ጠቢዐት ዲብ ጋሕቴላይ ወማይ ውዑይ ክለ መአሰሳት ወ110 አብያት እብ ተማሙ ዚንጎሁ ልትጋላዕ ምኑ እት ሀላ፣ ዕጨይ ወዐሙድ ከርሀበት ክምሰል ከርባ ወኪል ኤሬና ሐበራ። እት ማይ ውዑይ ሐቴ ቤት ፈርስ እት ህሌት ወሰለስ ጅነ ለልትረከብ እቶም ሰለስ አንፋር ዓኢላት ወእት ጋሕቴላይ ሄኒ አርበዕ መዋጥኒን መደረት ክምሰል ጀሬት እቶም እግል ልትአመር ቃድር ሀላ። እምበል እሊ፣ ዲብ ዮም 26 ጁላይ ጸቤሕ ላሊ እበ ሳደፈት ሕድ ለሸቤህ ብቆት፣ እት እዳረት ደዋይሕ ደማስ ሐምስ ቤት ዋድቃ ዲብ ሀለያ፣ ዐሙድ ከርሀበት ክምሰል ከርባ ለሐብረ እብ ተውሳክ ተአምረት። ለዝህረት ዲብ አቅሊም ቅብለት በሐር ቀያሕ እብ ዓመት ወእት ምዴርየት ግንዳዕ እብ ፍንቲት፣ እት አውርሐት ጁን፣ ጁላይ ወአጎስቲ ሳድፍ ምንመ ዐለት፣ ዮም ዓመት ላኪን ሰበት ደቀበት መዋጥኒን እግል ልትደገጎ እዳረትለ ምዴርየት አትፋቀደት። ዲብ ዮም 28 ወ29 ማዮ ናይ እለ ሰነት እላ፣ ዲብ ምዴርያት ባጼዕ፣ ግንዳዕ፣ ሸዕብ ወደህላክ ዝያድ 1000 አብያት ክምሰል ደመረ ለልትፈቀድ ቱ። ሐቆላ መትዐደይት አክባር ካርጅ። መነዘመት ብሪክስ እተ መጽእ ወርሕ አጎስት እተ ወድዮ 15ይ ናይ ሖል ወዕላ ኩሎም ሜርሐት አፍሪቃ ለልትረከቦ ዲቦም 69 ሜርሐት ድወል ወሕኩማት እግል ልሻርኮ ዐዙመት ቀደመት። ለብራዚል፣ ግብለት አፍሪቃ፣ ህንዲ፣ ሩስያ ወጅምሁርየት ቻይና ለትከምክም መነዘመት፣ እትለ ሰነት እላ ለትወድዮ ወዕላ ምነ ቀደም እለ ገብእ ለዐላ ወዕላታት ለዐባ ክምሰል ገብእ ሰእየት ህሌት። ለወዕላ ምን ዮም 22 እስክ 24 አጎስት እት ግብለት አፍሪቃ እግል ልግበእ ቱ። ዝያድ አርበዓ ድወል እተ ሰነት 2009 ለተአሰሰት መነዘመት እግል ልሻርካ ንየት ክምሰል በን ለሐበረው ተቃሪር፣ ዝያድ ሰር ምነን እስክ እላ ሰኡላት ክምሰል ሀለያ አፍሀመው። ዕድውየት ለድወል እግለ መነዘመት እት እቅትሳድ ወስያሰት ኢፋሎታይ እትጃህ ክምሰል ለህይባ አሸረው። ቅብለት ኩርያ ማሌ 27 ጁላይ እተ ወዴቶ ዝክረት 70 ሰነት ካቲመ ሐርብ ኩርያ መቅደረት ዕስክርያተ ለዋድሕ ዕፌ ቀደመት። እታ ዲብ መዲነት ፒዮንግያንግ ለገብአ ዕፌ፣ ኒኩለር እግል ለዐሬ እቡ ለቀድር ድወል መዐደይ ፕላስቲክ ሚሳይል ወሰዋግ ለአለበን ዘበናይ ጥያራት ሐርብ ወብዕድ አስልሐት ቀደመው። እተ መናሰበት ቅብለት ኩርያ መቅደረት ዕስክርያተ እግል ተርኤ በክት ለሔሰ ካልቀት ክምሰል ህሌት ናይ ቅሩብ መተቅብለት ሸርሖ። ጅምሁርየት ሩስያ ወቻይና እተ መናሰበት ለሻርክ ውቁል ልኡክ ክምሰል ነድአ ለልትፈቀድ ቱ። ቅብለት ኩርያ ዲብ ሽብህ ጀዚረት ኩርያ ሱዱፍ ለሀላ መትሐዋራር ዕስክርየት እግል ዳፍዖት፣ እት ወቀሎት መቅደረት ዕስክርያታ ወተጠውር ሚሳይላት ከድም ክምሰል ዐለት ልትአመር። ርኢስ ጅምሁርየት ሩስያ ቭላድሚር ፑቲን ዲብ አወላይ ሰር ሰነት 2023 መትባዳል ተጃረት ድወል አፍሪቃ እብ 35 ምን ምእት ክምሰል ዜዳ አትአመራ። ህቱ እሊ ለሐበራ መጥመጦርላ ዲብ መዲነት ሲንት ፒተርስበርግ ገብእ ለሀላ ካልኣይ ወዕላ ሜርሐት አፍሪቃ ወሩስያ ምስል ርኢስ ማሕበር አፍሪቃ ጋብእ ለሀላ ርኢስ ኮምቦሮስ ወርኢስ መፈወድየት መነዘመት አፍሪቃ ሙሳ ፋቂ እተ ወደዩ ህድግ ቱ። ዕላቀት ተጃረት ወእቅትሳድ ሩስያ ወድወል አፍሪቃ እብ ሰበት ገሽለት ኮሮና ቫይረስ ወኢቃኑናይ መኔዕ እግል ኢልትከረዕ ዐቦት ክምሰል ሰጀላ ርኢስ ፑቲን ሸርሐ። እተ ሐልፈት ሰነት ለመታክል እት አካኑ ዲብ ህቱ መትባዳል ተጃረት ዲብ ሐድ 18 ቢልዮን ዶላር፣ ዐደድ ተስዲር እክል ዲብ ሰነት 2022 ሄኒ 4.7 ቢልዮን ዶላር ወቀሎቱ ፍገሪት ናዩ ክምሰል ተሐበራ። ርኢስ ፑቲን ዲብ መክሰቲ ካልኣይ ወዕላ ሩስያ ወአፍሪቃ እተ አስመዐ ከሊመት፣ ዕላቀት ሩስያ ምስል ድወል አፍሪቃ እግል አዳቀቦት እብ ጀሀት ወጠኑ ንየት ወመዳላይ ክምሰል ቡ እኩድ ዐላ። ሓይሳም ወሓይሳት መታቅብለት አክባር እንደ አትመምኮ ቀደም እሳረሕ ምንኩም፣ እግደ አርእስ አክባር እብ ድግማን። ርኢስ እስያስ አፈወርቂ ዲብ ካልኣይ ወዕላ አፍሪቃ ከሊመት ቀደመ። አወላይ ገጽ ደረሰ 36 ደውረት ክድመት ወጠን አቅሊም ምግብ ዮም ሳዋ በገሰው። እት አቁርደት ዲብ ተእሪካይ አሳር ለረከዘ ህድግ ገብአ ህላ። 15ይ ወዕላ መነዘመት ብሪክስ ዲብ ወርሕ አጎስቲ እግል ልግበእ ቱ። ቅብለት ኩርያ ዕፌ አስልሐት ክምሰል ቀደመት ተአመረ። ሩስያ ምስል ድወል አፍሪቃ ለወዴቶ መትባዳል ተጃረት እብ 35 ምን ምእት ክምሰል ዜዳ ሸርሐ። ናይ ዮም ምሴት አክባር ትግረይት እትላ ታምም ሀላ። ምስል ለተሌ በርናምጃት ምሴት ኬር ወበረከት።